าตินอัตตันหื่นเลยบ่าวเด้อเนาะดีวีวีวิดีโออัตตันไลน์ติดจองเลยจินลาแม่เอปริล24เยตะนิ้งนี่นี่ก็ซาพี่รอดีวีวีวิดีโอมันเป็นซีซั่นโกเปลี่ยนเล่ทุ่งเล่นไปบ่าวเด้อမြန်မာစံတော်ချိန်နနက်6နာရီကနေ9နာရီထိလိုင်းလိုမီတာ49 kHz 6.25 မှာဖမ်းယူရရှိနိုင်ပါတယ်။မြန်မာစံတော်ချိန်ည9နာရီကနေ10နာရီထိထုတ်လွှင့်ပေးနေတဲ့ညပိုင်းရေဒီယိုအစီအစဉ်ကိုလည်းလာမယ့်ဧပြီလ24ရက်နေ့ကစပြီးတော့လိုင်းလိုမီတာ25 kHz 11595ကနေပြောင်းလဲထုတ်လွှင့်ပေးတော့မှာဖြစ်ပါတယ်ရှင်။